ສັບພະນາມຂອງພະພຸດທະເຈົ້າ ພຸດໂທນັ້ນເອງ. ຫຼວງຕາເພິ່ນກໍຢ້ຳຢູ່ຕະຫຼອດ. ເອົາລອງເບິ່ງດູ ເພິ່ນວ່າ ເອົາລອງດູຊິນີ້ ເພິ່ນວ່າ ຕັ້ງແຕ່ຕື່ນນອນຈົນຫຼັບນີ້ ພຸດໂທກຳກັບໃຈຕະຫຼອດ ເຮົາຈະໄມ່ໃຫ້ຂາດນັ້ນ. ຖ້າຂາດສະແດງວ່າຄວາມພຽນນັ້ນຂາດໄປນີ້. ກໍໄປຈັ່ງຊັ້ນຕົວະ. ສະຕິນີ້ກຳກັບເລີຍກັບຄຳບໍລິກຳ ພຸດໂທ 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 ເອົາໄວ້. ບຸນຢ່າງອື່ນ ທານຢ່າງອື່ນ ສິນຢ່າງອື່ນ ສວດມົນພາວະນາ ຫຼືການອຸທິດບຸນ ເອົາໄວ້ພາຍຫຼັງ ໃຫ້ຖືວ່າເປັນຂອງຕົກຄ້າງ. ເຮົາບໍ່ໄດ້ເອົາດຽວນີ້. ເຮົາບໍ່ໄດ້ທຳບຸນເພື່ອວ່າຊິປາດຖະໜາໃຫ້ລ່ຳໃຫ້ລວຍ ໃຫ້ໄດ້ເປັນນັ້ນເປັນນີ້ ຢາກໄດ້ນັ້ນຢາກໄດ້ນີ້ດອກ. ນີ້ແຫຼະຄືເນັ້ນຢ້ຳພວກເຮົາ ຄືດັບທຸກຢ່າງດຽວ ນິບພານຢ່າງດຽວ. ນິບພານເປັນຊື່ຂອງການດັບຄວາມຄິດ ດັບທຸກ. ທຸກກໍເກີດຂຶ້ນຈາກການຄິດຄືກັນ ສຸກກໍເກີດຂຶ້ນຈາກການຄິດເສຍກ່ອນ ຄືກັນນັ້ນແຫຼະ. ຄິດໄປຄິດໄປກໍນຶກວາດພາບຈິນຕະນາການໄປເລື້ອຍໆ ກໍເກີດຄວາມສຸກຄວາມທຸກຂຶ້ນນັ້ນ. ວິນຍານມັນເກີດແລ້ວ ພົບໄດ້ເກີດຂຶ້ນແລ້ວ. ນັ້ນແຫຼະ ການເກີດເປັນໄປໃນພົບພູມຕ່າງໆ ກໍເກີດເພາະວ່າຈາກອາການຄິດ ນຶກ ວາດພາບ ຈິນຕະນາການ ເກີດຄວາມຮູ້ສຶກພໍໃຈ ແລະ ໄມ່ພໍໃຈ. ນັ້ນ ມັນໄປແລ້ວ ກັບເລື່ອງໃດ? ສົມບັດທີ່ມີວິນຍານ ແລະ ໄມ່ມີວິນຍານ. ຢ່າງມັນກໍຢູ່ສອງຢ່າງນີ້ແຫຼະ ສົມບັດມີວິນຍານ ແລະ ໄມ່ມີວິນຍານ ຄືພໍໃຈ ແລະ ໄມ່ພໍໃຈ ຢູ່ໃນນີ້ອີກຄືເກົ່າ. ຖ້າຮູ້ຕົ້ນເຫດຂອງມັນແລ້ວເນຍ ດັບທີ່ເຫດ ຜົນມັນຊິມາຈາກໃສ? ຢ່າງໜ້ອຍໆ ພວກເຮົາບໍ່ມີເວລາເຕັມທີ່ສຳລັບບຸກຄົນຜູ້ມີສັດທາເດ້. ຢ່າຖືເອົາຫຍັງໃດໆທັງສິ້ນ ນອກຈາກຄຳສັ່ງສອນຂອງພະພຸດທະເຈົ້າ ທຳ ສົງ. ບໍ່ຕ້ອງໄປຖືຢ່າງອື່ນອີກ. ຢ່າໄປຄິດວ່າສິ່ງສັກສິດທັງຫຼາຍຊິມາດົນບັນດານອັນນັ້ນອັນນີ້ໃຫ້ຜູ້ໃດໄດ້. ຢາກກິນນ້ຳກໍໄປຕັກກິນເອົາເອງ. ຢາກປູກເຂົ້າ ຢາກໄດ້ເຂົ້າເຈົ້າເຂົ້າໜຽວກໍໄປຫາພັນມັນມາ ຫວ່ານກ້າເອົາເອງ. ຫວ່ານກ້າປູກພືດເຊັ່ນໃດ ຍ່ອມໄດ້ຜົນເຊັ່ນນັ້ນຢູ່ແລ້ວ. ບໍ່ແມ່ນຜູ້ໃດຜູ້ໜຶ່ງຊິມາດົນບັນດານໃຫ້. ຢາກໄດ້ບັກພິກກໍໄປປູກ, ຢາກໄດ້ບັກຖົ່ວກໍໄປປູກ, ຢາກກິນບັກຫຸ່ງກໍໄປປູກ. ມັນບໍ່ແມ່ນວ່າຜູ້ໃດຜູ້ໜຶ່ງຊິມາດົນບັນດານ. ສະນັ້ນ ໃຫ້ຖືເອົາສະເພາະພະພຸດ ພະທຳ ພະສົງ. ແມ້ນເຮົາຊິບໍ່ມີເວລາ ຫຼືວ່າບໍ່ອາດສາມາດທີ່ຊິງົດເວັ້ນການຂ້າສັດໄດ້ ກໍຂໍໃຫ້ພາວະນາໄວ້ໃນໃຈນັ້ນແຫຼະ. ເຮັດໄປນຳ ພາວະນາໄປນຳ ນຶກໄປພ້ອມ ນຶກເຖິງພະພຸດທະເຈົ້າ ພະພຸດໂທນັ້ນແຫຼະ. ພຸດໂທເປັນສັບພະນາມຂອງພຸດທະເຈົ້າທຸກພະອົງ ລວມໃຫຍ່ພໍແຮງແລ້ວ. ນັ້ນແຫຼະ ຢ່າໄປສົນຢ່າງອື່ນ. ສະນັ້ນ ບຸນທີ່ເຮົາເຄີຍເຮັດໄວ້ ທານທີ່ເຮົາເຄີຍເຮັດໄວ້ ສິນທີ່ເຮົາເຄີຍຮັກສາໄວ້ນີ້ ຖ້າມັນບໍ່ຕົກ ຖ້າເຮົາບໍ່ທັນໄດ້ພົ້ນຈາກທຸກອັນນີ້ໄປໄດ້ ມັນຊິເປັນເຄື່ອງຮອງຮັບເຮົາເອງດອກ ໂດຍບໍ່ຕ້ອງໄປປາດຖະໜາ ແລະ ຫວັງມັນດຽວນີ້. ບໍ່ຕ້ອງໄປຊາດໜ້າ ເອົາຊາດນີ້ ເອົາດຽວນີ້ ເອົາຂະນະນີ້. ສ່ວນມາກມັນເປັນຈັ່ງຊັ້ນອີ່ຫຼີ. ມັນຄືເຂົາວ່າ ຄຳວ່າເຂົາວ່ານີ້ບໍ່ມີຕົວຕົນ ຮຽກວ່າລະ ຄືເທວະດາເຂົາເວົ້າກັນ ຄົນຊຸມື້ນີ້ເປັນຫຍັງຄືບໍ່ໄປ ທັງໆທີ່ທຳບຸນໄວ້ ຜູ້ທຳເປັນລ້ານໆກໍມີ ຜູ້ທຳເປັນແສນກໍມີ ຜູ້ເຂົ້າວັດປະຈຳກໍມີ ແຕ່ວ່າເປັນຫຍັງພຽງພາກັນໄປລົງນະລົກນັ້ນ.